ହ୍ୟାଲୋ ହାଇ ନମସ୍କାର ସାଙ୍ଗମାନେ, ଜୟ ଜଗନ୍ନାଥ। ତ ଆଜି ଆମ ଦୋକାନରେ ପୂଜା ଥିଲା, କାଳୀ ପୂଜା ଉପଲକ୍ଷେ। ତ ଆସିକିନା ଆମେ ଦୋକାନରେ ପହଞ୍ଚି ଗଲୁ। ଦେଖିଲା ବେଳକୁ ସବୁ ରେଡ଼ି ସରିଲାଣି, ନନା ଆସିକିନା ବି ପହଞ୍ଚି ସାରିଲେଣି। ତ ଚାଲିଲୁ ପୂଜା ଆଟେଣ୍ଡ କରିବା ପାଇଁ। ଯେହେତୁ ଆମର ସବୁ ବର୍ଷ ପୂଜା ହୁଏ, ଦୀପାବଳି କାଳୀ ପୂଜା ଉପଲକ୍ଷେ, ଯେହେତୁ ଆମର ଶାଢ଼ୀ ଦୋକାନ, ତ ଆମର ପୂଜା ହୁଏ ଆମର। ତ ସବୁ ଆରେଞ୍ଜମେଣ୍ଟ ସରିଲାଣି, କେବଳ ଏବେ ପୂଜା ଆରମ୍ଭ ହେବ। ତ ଚାଲନ୍ତୁ, ଫାଇନାଲି ପୂଜାଟା କେମିତି ହେଉଛି ଦେଖିବା। ପୁଣ୍ଡରୀକାକ୍ଷ ସର୍ବପାପ ହରୋହରି, ସର୍ବକ୍ଲେଶ ହରୋହରି, ସର୍ବଦୁଃଖ ହରୋହରି, ଶ୍ରୀ ପୂଜା। ଶ୍ରୀ ହ୍ରୀଂ କ୍ରୀଂ ଧର୍ମାୟ ନମଃ, ଜ୍ଞାନାୟ ନମଃ, ଧର୍ମାୟ ନମଃ, ଜ୍ଞାନାୟ ନମଃ, ବୈରାଗ୍ୟାୟ ନମଃ, ଐଶ୍ୱର୍ଯ୍ୟାୟ ନମଃ, ବ୍ରହ୍ମଣେ ଶ୍ରୀ ମହାଲକ୍ଷ୍ମୀଙ୍କ ନମଃ, ଗଣରୂପଂ ଗଣପତି ଶରଣಂ, ବ୍ରାହ୍ମଣାୟ ଭକ୍ତିତାୟ ତୁଭ୍ୟଂ ବିଷ୍ଣୁଚରଣ ଦାସଂ ଅଭିଷ୍ଟ ସିଦ୍ଧ୍ୟାର୍ଥେ ସଂକଳ୍ପିତ ଅଭିଷ୍ଟ ସିଦ୍ଧ୍ୟାର୍ଥେ ବାଣିଜ୍ୟ କ୍ରିୟ ଯଥାଶକ୍ତି ମହାଲକ୍ଷ୍ମୀ ବିଦ୍ୟାର୍ଥେ ପୂଜା ହବନାଦି କର୍ମାଙ୍ଗ ସମୟେ ବାଚା ଧାତୁ ଅଧୀନ ଗନ୍ଧ ପୁଷ୍ପ ନାରିକେଳ ଫଳ ଅକ୍ଷତ ବସ୍ତ୍ର ତାମ୍ବୁଳ ଯଜ୍ଞ ପବିତ୍ର ଚୈତନ୍ୟ ବ୍ରାହ୍ମଣ ତ୍ୱାମଂ ଗୃଣେତ୍ ସୁରାଣ ମସୁରାଂଶ ଯଜ୍ଞ ମମା ଭବିଷ୍ୟତା ଶାନ୍ତି। ଓಂ ଭୂର୍ଭୁବସ୍ୱ ଆସନಂ ତସ୍ୟ ଭୂର୍ଭୁବସ୍ୱ କର୍ଣ୍ଣମ ମହେନାୟ ଚକ୍ଷୁଷେ ତସ୍ୟ ଭାଜଶିବିଷ୍ଟମ ସ୍ଥାପୟାମି। ସ୍ଥାନାତ୍ପତ୍ତି ସହ 8 ଘଣ୍ଟା ହସ୍ତେ ପୁଷ୍ପାକ୍ଷତଂ ଗୃହୀତ୍वा ରାଜଭାଗं ବିଷ୍ଣୁ ପୁଣ୍ୟାଙ୍କୁନାଗ୍యం ଶାନ୍ତି ଭବତୁ। ମଦନ ସଂକଳ୍ପିତ ବିଶ୍ୱ ସିଦ୍ଧ୍ୟାର୍ଥେ ଅଦ୍ୟ ଦାତାର ବାର ଗ୍ରହ ନକ୍ଷତ୍ର ଭବନ୍ତୁ, ଶୁଭಂ ଭବତୁ, ଶୁଭಂ ଭବତୁ, ଶୁଭାଗ୍ରି ଭବନ୍ତୁ। ଦକ୍ଷିଣतो ବ୍ରହ୍ମାସनं, ଉତ୍ତरे ପ୍रणୀତା ପରିଷ୍କरणं ପୁरे उत्तराग्रं, उत्तरे पूर्वाग्रं, दक्षिणपुरे संस्था पवित्र द्वैतपुटाद्यस्थल समाज प्रजापति कर्मके इत्यादि। ପୂର୍ବେ ରଖନ୍ତୁ ଗୋବିନ୍ଦ, ପୂର୍ବେ ରଖନ୍ତୁ ଗୋବିନ୍ଦ। ବାମନ ରୂପ ବେଦം ରୁଚ୍ୟତେ ଯଜୁର୍ବେଦ ମଧୁଖେଦ ଶ୍ୟାମ କୃଷ୍ଣ ତଥା ତତ୍ସର୍ବ ତତ୍ସର୍ବ କ୍ରିୟ ବିପ୍ର ତତ୍ସର୍ବ ତତ୍ସର୍ବ କ୍ରିୟତେ ହରି। ହିରଣ୍ୟାଦି ସପ୍ତଦିବେଭ୍ୟ ସ୍ୱାହା। ଇଦଂ ହିରଣ୍ୟାଦି ସପ୍ତଦିବେଭ୍ୟ। ଓಂ ପିତା ବାମୟେ ବସୁ ମମ ଆମଜାନି ଗର୍ଭଦଂ ମାତୃ ସ୍ୱାହା। ଗଣପତये। ଓಂ ଭୂରତପ ବିଷ୍ଣୁ ପରମ୍ପରଂ ସଦା ପଶ୍ୟନ୍ତି ସୂରୟ ନିଜା ପ୍ରଫଳା ଉସୁଜୟତ ପୁଷ୍ପିଣୀ ବୃହସ୍ପତି ପ୍ରସୁସ୍ତାସ୍ଥାନୁ ଶ୍ରୀମୁଞ୍ଚନ୍ତୁ ହସ ପ୍ରସୁସ୍ତା ଶ୍ରୀମୁଞ୍ଚନ୍ତୁ ହସ, ମୁଞ୍ଚନ୍ତୁ ହସ, ମୁଞ୍ଚନ୍ତୁ ହସ। ଓଁ କୁରୁ ପକେଇ ଦିଅ। ଆର୍ଯ୍ୟଂ ଗ୍ରହଣ କୁରୁ। ନମୋ ନାରାୟଣାୟ ସ୍ୱାହା। ନାରାୟଣ ନାମ ସ୍ୱାହା ପୁରୁଷାନାଂ। ଓಂ ଭୂର ଶ୍ରୀ ଅଚ୍ୟୁତ ଲକ୍ଷ୍ମୀ ସପତ୍ନୀୟାଂ ଔରାତ୍ମି ପାର୍ଶ୍ୱ କ୍ଷେତ୍ରାଣୀ ରୂପମ ଈଶାନ ବାତಂ ଈଶ୍ୱର ଈଶାନ ମୋ ଈଶାନ ସର୍ବରୋଗମ ଈଶାନ ସ୍ୱାହା। ଶ୍ରୀ ଶ୍ରୀ ଅଚ୍ୟୁତ ଲକ୍ଷ୍ମୀ ଭୈରବାୟ ସ୍ୱାହା। ବାସୁଦେବାୟ, ବାସୁଦେବାୟ। ଓಂ କୃଷ୍ଣାୟ ନମୋ ଭଗବତେ ବାସୁଦେବାୟ ସ୍ୱାହା। ଦେବାୟ ଶ୍ରୀ ରଘୁନାଥାୟ। ଓಂ ଭୂର୍ଭୁବଃ ନମୋ ହନୁମନ୍ତୟେ, ଭୂର୍ଭୁବସ୍ୱ ହନୁମନ୍ତୟେ ରୁଦ୍ରାତ୍ମକାୟ ହୁଁ ଫଟ ସ୍ୱାହାୟ ନମୋ ହନୁମନ୍ତୟେ, ଭୂର୍ଭୁବସ୍ୱ କାଳିକାୟେ। ଓಂ କ୍ରୀଂ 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 ହ୍ରୀଂ ଓಂ ମହାଲକ୍ଷ୍ମୀ ଦିବ୍ୟ ସଂଗ୍ରାମ ଶନୀଶ୍ୱର ମହାକାୟ ସ୍ୱାହାୟ ଭଗବତୀ ଶନୀଶ୍ୱର ମହାକାୟ ସ୍ୱାହାୟ ଶନୀଶ୍ୱର ମହାକାୟ ଚନ୍ଦ୍ର ଚନ୍ଦ୍ର ରୁହନ୍ତି ପୁରୁଷ ପୁରୁଷ ପୂର୍ବಂ ବିପତନ ଶନୀଶ୍ୱର ସତ୍ୟନତ ରାହୁ ମହାକାୟ ରାହୁ ମହାକାୟ କେତୁ ପୂର୍ଣ୍ଣ କେତୁ କୁଶମଧ୍ୟା ଉପସ୍ଥିତି କେତୁ ମହାକାୟ ସ୍ୱାହାୟ ନମ କେତୁ ମହାକାୟ କେତୁ ମହାକାୟ ଆତ୍ୟ ନମ କରିବେ ସ୍ୱାହାୟ ଆତ୍ୟ ନମ କରିବ। ଓಂ ଭୂ ସ୍ୱାହାୟ ସବୁ। ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚିତ କରିବେ। Thank you.